မၼ်းတေမိူဝ်း မိူဝ်း ၵေႃႈမိူဝ်း မိူဝ်းလႄႈ ၵေႃႈတေယူႇၵၼ်ၼႆႉ ၵမ်းၵေႃႈတေမိူဝ်း မဝ်းမိူဝ်းၼွၼ်းလႃႈ မဝ်းယႃႇပေ ႁဝ်းမိူဝ်း ႁဝ်းဢမ်ႇႁတ်းမိူဝ်း ၵူဝ်မႃး ၵေႃႈလႄႈ မိူဝ်း။ တိုၵ်ႉတႃႇပႂ်ႉၵဝ်ယႂ်ႇထၢၼ်ႇၼႆႉ မိူဝ်းဢမ်ႇၵူဝ်လႃႇႁႃႉ ယဵတ်ႈၶဝ်ႈႁီမႃးၵႂႃႇ မႃတူဝ်ထၢၼ်ႇၼႆႉၵေႃႈ မၼ်းႁီၵူဝ်။ ပဵၼ်ထုင်းၵူၼ်းလႄႈၼၼ်ႉ ၽီၽႃႇပၼ်။ တေႁႅမ်မႃးတၢႆတီႈႁႅမ် ပေႃးၵေႃႈၸႂ်လမ်ၼႃႇ။ လူဝ်ႇၸႂ်လမ် ၽူဝ်မေးၵၼ်ၼႆႉ လူဝ်ႇႁၵ်ႉၵၼ်ၼႆႉ။ ၵဝ်ႁၵ်ႉမၼ်းၼႆႉ ၸႂ်ထႅင်ႈ မိူဝ်ႈတင်းမီးၵဝ်။ တႃႇႁဝ်းဢႃႈ မိူဝ်ႈပၢၼ်ႁဝ်းပၢၼ် မိူဝ်ႈၶႃႈတေလဝ်ႈ။ တူဝ်ရၵ်ႉမႄႈ မႄႈသူၼ်းယႃႇမႃးဝႆႉ ၸႂ်ဒူၼ်ႇမႃးႁူႉၼေႃႈ။ တႃႇႁဝ်းတူဝ် ၵူဝၼ်းၼႆႉ လၢတ်ႈၼႄမၼ်းၼႆႉၼေႃႈ။ မႄႈၸဝ်ႈ မႄႈၸဝ်ႈၼႃႇတေႃႈ။ ဢူဝ်ႈ တႄႉ တူဝ်ၵလွၼ်ႉဢၼ်တီႈၼႆႉ ဢူဝ်ႇၶေႇ မႄႈၸဝ်ႈ ပီႈတေႃႇၸဝ်ႈ တီႈဝိတႃႇပူႇပၼ်ၼႆႉ။ ဢူဝ်ႈ သဵၼ်ႈမေႃၵႂၢမ်းတႆးလူး ၵမ်းၵူၶဵဝ်မႃးႁူင်ႈဢိူဝ်ႈ။ ၶဝ်ဝႃႈ မၼ်း ၵႂၢမ်းတႆးလႄႈ သူၸႂ်လမ်ၵေႃႈ သုမ်ႇလၢတ်ႈတေႃႇ။ ၵူၶဵဝ်မႃးႁူင်ႈဢိူဝ်ႈ ၵဝ်ၼႆႉဢမ်ႇလႆႈ။ ႁဝ်းၵေႃႈလႆႈၼႄ ပိူဝ်ႇသဵၼ်ႇလူး တေႃႈလဵဝ်ၼႆႉ။ မိူဝ်ႈဝႃးၸိူင်ႉၼၼ် ပိူဝ်ႇသဵၼ်ႇဝႃႈ ႁဝ်းသူၸႂ်လမ်ဢႃႈ ႁဝ်းဝႃႈ ႁဝ်းဢမ်ႇလၢတ်ႈတေႃႇမၼ်းၼႆႉ မၼ်းၼႆႉတႄႉ ႁဝ်းဝႃႈ ၶဝ်ၵေႃႈ ထၢင်ႇႁဝ်းၸႂ်လမ် ၶဝ်ၵေႃႈဝႃႈ ႁဝ်းၸႂ်လမ် သူၵေႃႈမႃးႁဵတ်းတီႈႁွင်ႈႁႃး ႁဝ်းဝႃႈၼၼ်ၼႃႇ။ ပေႃးထၢင်ႇမႂ်းဢမ်ႇၸႂ်လမ်ၼႆ ၵူဝၼ်းၼႆႉ ႁႃးၵႂႃႇၸွမ်းၵၼ်ၼႆ ႁႃးယူႇၸွမ်းၵၼ်ၼႆ မႂ်းဢမ်ႇၸႂ်လမ်တေႃႇၵၼ်ၼႆ မႂ်းၵေႃႈလၢတ်ႈတေႃႇၵၼ်ၼႃႇ။ ၵေႃႈလၢတ်ႈတီႈပိူဝ်ႇသဵၼ်ႇႁဵတ်းၼၼ်လူး။ ဝၼ်းၼႆႉႁဝ်းလၢတ်ႈတေႃႇမၼ်း ဝၼ်းၼႆႉ မိူဝ်ႈၼႆႉႁဝ်းလၢတ်ႈတေႃႇမၼ်းၼႆ မၼ်းၵေႃႈၸႂ်လမ်တေႃႇႁဝ်း။ မႂ်းဢမ်ႇၸႂ်လမ်တေႃႇၵၼ်လွင်ႈႁႃႉ လွင်ႈဢီႈသင် ၵဝ်ႁဵတ်းၽိတ်းဢီႈသင် ၵဝ်ၵႂႃႇဢုပ်ႇသၢဝ်ဢႃႈ ၵဝ်ဢဝ်ငိုၼ်းႁႃႉ ၵႂႃႇၸၢႆႇႁႃႉ ၵဝ်ဢမ်ႇႁဵတ်းၶွင်ၽၵ်းလဵင်ႉဝႃႈႁႃႉ မႂ်းၸႂ်လမ်တေႃႇၵဝ်ႁဵတ်းသင်လႃႇႁႃႉ ႁႃႉ ၵဝ်ဢမ်ႇႁဵတ်းဢီႈသင်ၽိတ်းလႃႇႁႃႉ။ ႁဝ်းဢမ်ႇလႆႈၸႂ်လမ် ႁဝ်းၸႂ်လီၵူၺ်း။ ၸႂ်လီၼႃႇၵႃႈ ၼႃႈမႂ်းဝူင်ႈ မႃၶႂ်ႈၶူပ်းၵူၼ်းၼႃႇ ၼႃႈမႂ်း တႃၵဝ်ၵေႃႈဢမ်ႇဝႃႈလူး တႃၵဝ်မီးသွင်ၽၢႆႇၵူၺ်း လႄႈၵဝ်တူၺ်းၼႃႈမႂ်း တၢင်းႁႆႈယူႇၸွမ်းၵၼ်ၵူႈဝၼ်းၼႆႉ တင်းမိူဝ်ႈၼႆႉ မၼ်းၵေႃႈမိူၼ်ၵၼ်ၼႃႇ မၼ်းမိူၼ်တင်းဝႃႈ မိူဝ်ႈဝႃးၵဝ်သူပ်းၵဝ်ယၢၼ်းႁႂ်ႈၼႃႇ။ ၵမ်းပေႃးၵဝ်ၸႂ်လမ်တႄႉ ၵဝ်လၢတ်ႈၼႄမႂ်း တေဢမ်ႇၵႆႉ ၽုင်းၵဝ်ၵေႃႈယွၼ်ႉပိူဝ်ႈမႂ်း ၵဝ်ဝၢင်းမႂ်း။ ၵမ်းပေႃးၸႂ်လမ်ၼႆ မႂ်းဝႃႈ ၵဝ်ဢမ်ႇၶႂ်ႈႁဵတ်း ႁႅမ်ၽူႈယိင်းၼႆႉ မၼ်းလႆႈႁႅမ်မႃဝႆႉ မႂ်းၶႂ်ႈ မႂ်းယႃႇပေႁႂ်ႈတေႃးသၵဝ်ဢွၵ်ႇ ၵဝ်တႄႉမႂ်းၼွၼ်းၼႆ ဢမ်ႇၵႆႉ မႂ်းဢမ်ႇၼွၼ်း ၵဝ်ယွၼ်းငိုၼ်းမႂ်း 100 မႃးငိုၼ်းမႂ်းလႄႈ သႅင် 100 မႂ်းဢမ်ႇၶၢမ်ႇပၼ်ၵဝ် ၽုင်းၵွႆၼိုင်ႈလုၵ်ႈ မႂ်းႁူႉဢႃႈ။ မီးလူၵ်ႈ ပႃးယႂ်ႇပႃးလႄႈ ငႃးလီဝႄႈ။ မႄႈမႃးယုၵ်ႉဢဝ် မၼ်းတေမႃးပႅင်းမႃးသႃႇတႃႇၼႃႇ ထၢင်ႇမႃးယူႇလူး။ ႁိူဝ်ႉ တၼ်းတေႃႈလႄႈ ၵတေႃႇၽႆႇၼေႃႈ။ ၶႂ်ႈၵိၼ်ၼႃႇ ၸွင်ႇၵိၼ်ၶႄႇဢေႃႈ။ ၵတေႃႇ ၵတေႃႇ မႂ်းသူင်ႇမိူဝ်းပၼ်ဢူႈမႄႈမႂ်းၵူႈလိူၼ်လႃႈ။ ၽႃႉၵတေႃႇ ၽႃႉတေႃႇ။ ၵဝ်ယွၼ်းငိုၼ်းမႂ်း 100 မႂ်းဢမ်ႇပၼ်လႃႈ။ ပဵၼ်ငိုၼ်းၼႆပၼ်လႃႈ။ ၵဝ်ဢမ်ႇႁဵတ်းၵၢၼ်ၼႃႇ။ ၵဝ်ဢမ်ႇႁဵတ်းၵၢၼ်။ ဢမ်ႇႁဵတ်းၵၢၼ် ၵူၼ်းႁိုဝ်ၵေႃႈဝႃႈ။ ၵႂႃႇတေႃႇလႄႈ ၵႂႃႇတေႃႇလႄႈ ငိုၼ်းဢႃႈ။ တူဝ်ပေႃႈမႄႈမႂ်းဢႃႈ မႂ်းၵေႃႈယွၼ်းမႂ်း မႂ်းၵႆႈမႂ်းဢမ်ႇပၼ်လႃႈ။ ၶူၺ်း ႁႃႉ မႂ်းဢိူၺ်း လဵဝ်ၵေႃႈ ၽၼ်းမၼ်းလူင်းဝႆႉ သတ်း ၼႆႉၵူဝ် ဢူႈမႄႈၵဝ်မီးဢိူဝ်ႈၼႂ်းၽူင်း ၵဝ်ပေႃးဢမ်ႇလႆႈႁၼ်ဢဝ်ၼႃႈမႄႈၵဝ်ၼႆႉ ယွၼ်ႉပိူဝ်ႈၽႂ် ယွၼ်ႉပိူဝ်ႈမႂ်း ၵမ်း ၵဝ်ဝႃႈႁႃးပႅတ်ႈၵၼ် မႂ်းဢမ်ႇၶၢမ်ႇပႅတ်ႈလႃႈ။ ႁိူဝ်ႉ ၵဝ်ပေႃးထူပ်းတီႈၵဝ် ပေႃးလိူတ်ႈၵဝ်ဢွၵ်ႇမႃးၼႃႇ။ ၼႆႉ ၽိတ်းၵၼ် ၽိတ်းၵၼ်။ မႂ်း လႆႈမိူဝ်း မိူဝ်း။ ဝီႈၵေႃႈဝီႈဝႃႈ တီႈသၢႆ။ ၶႂ်ႈမိူဝ်းၵေႃႈၼွၼ်းၵေႃႈလႆႈ ၼွၼ်း။ ၶႂ်ႈမိူဝ်းၵေႃႈၼွၼ်းလႄႈ လၢတ်ႈမႂ်းၵမ်းၼႆႉဝႆႉၼေႃႈ။ ဢမ်ႇလူဝ်ႇႁဵတ်းၼၼ်ၼႃႇ ႁွင်ႉႁဝ်း။ လႆႈၼေႃႈ။ ဝိဝ်း ဢဝ်လႆႈ မိူၼ် တူဝ်လၢႆး မိူၼ်တူဝ်ဝိဝ်း။ လဵဝ်ၵေႃႈၵူဝ်။ ႁႃႉ။